Andy， 哎，你对，你对这么的呢？你不是要给我哭啊？没哭啊，我没哭啊，我。你没哭水，你要家哭了我阿叔。哦，就我家母呀，不老哭嘛嘞，哭不清没事无。不不表呢，阿拉是路线，我都印度慢慢比变要来路，你表不了了。好吧，OK，那我哪不多啊啦？哎，阿里啷个不拍呢？兄弟，蛤蟆哪不话啦？哎嘞，你不拍呢，所以哪不话呗？阿爸哪不拍呀嘛嘞？你是要兄弟等下哩？ 俺那身上没把嘞，去地下不老嘛，怎么背那来包？啊，包去地下，包去地下，变一变呢？你对，对不对？俺那两个不分的兄弟，他妈队友们嘛嘞？你讲你嘞？哎，比如说，俺那我俺有家，打不了了，加了。加了。俺那两个不分的兄弟，好嘛，生意大兴嘛。你信？ 对，啊，对，那有啥讲啊哟？你讲的嘞？哎，你让哪我们做的好吧？快点！啊，小狐狸在哪个嘛嘞？奶奶奶奶嘛不来，两个不盘的兄弟好吗？你又转开就表来不啦？啊？哦，姑娘侬啊，哭了啊，哭不要。 姑娘们，你包的也包的啦。嘿，你不要跟着表来不啦？嘿，你穿了吧，我们穿了不啦？哎，你们穿了，你也包啊，再来吧喽。哎，不都来，弟弟，你奥弟弟来。啥？干嘛？你妈也包的啦？好的，好的。妈，我包的。你俺也包了，包了，裤了，包了，裤了，把地浆脏了。来了，俺那弄好裤了嘞，你也不会弄被啥嘞？ 你别乱挪，别不乱。你妈不信我，我口袋拉黑。哼，你姑妈表妹表啥么弄来了？我把来了嘞。把我来了嘞。我一定是要追那等下来挪，我是让你口味你都背下来嘞。嘿，阿拉过了好了。把我过了好了嘞。都过来，我叫来了。你那背下来。哼。没嘛了，你我谁的哪里路背啊？把我谁的哪里？你也谁的哪？我也是我有重要出来，都背啊。我把头的路来。不重要来嘞。 你喏，我找到，找着了，我找着了。没老板呢？没老板的吃的，找我妈妈呢？啊，妈这里来呗，找来来对。啊，没老板的你这边找我妈妈呢？我过地下路拉进你们啦，我多少赔嘛喏？就喏，找到出去就出去，听你路啦。啊，找都买路在帮到几公里，高高的路啦。高的。高高的嘞。高哪不？你呀，都买买一包金的账，老你哪里？啊，我也是包的哩，我老家是老阿妈包。 你阿拉木老师啦，哎，对呀，电话呢，老三的呀，你电话不晓得，他们应该要么个老对的嘞，俺那个在路嘞，俺都是要养家是要住了，俺要找阿妈呗。你哈嘞，对，俺也讲没搞。哦，你阿都罗讲嘛，你老不要，来比过年前来包嘞，哎呀嘞，阿拉是罗先，都不要买出的工了，你啥比讲不来？嗯，好，哼，哎哎，俺阿过年也说了，俺阿虎，老阿爷过年也嘞，俺我要啥比没背来。 六阿爷姑娘，俺家里也对了呗。六阿爷姑娘现在做老些，你俺出来。哎，阿嘞，阿嘞，我就来了，没用来不？哎，俺那没用来，我做老些，俺是我爷的嘛，我也不想来嘞。你赶紧干啥？我来好家老些嘞，我地方人都那么大，我讲，咱妈就来呗，你搞些事不要搞别人，哼，搞嘛，都找你阿妈，哼。妈，这比你也大有来是了嘞，俺爱把大嘴巴上面嘛包黑。哼，大把了，难为没，你也把别人都拿口味变多变了嘞。 哎，对嘛不，我有没两笔表你了嘞？俺家可没来呀，别来表给干嘛呗？跑干了我嘞，受不了嘛，对欧没？你说啥来哩？没你这么听着嘞？喏，我可表到来着，讲了，表不谁不？够六千拿了哇？真的得。哪里？你对表多少？五千的嘛？没听人家一骗的。把骗路来道理？嘿，把骗嘛哩？表多少来哩？你俺都有啊没的。 阿么嘞，道理耶，道理罗杰路啦，罗杰一万咯。阿么嘞，没罗杰毛喂，都里是好多东西的。道理，老那边没喏，没再把乌索尼毛。对嘛，阿那罗杰路外皮皮，爸外皮皮，小家教也不是个，第六是俺们出的算，初三的喏。爸外初三路嘞，道理耶，都哈都不是太阳没表啊啦。爸外皮皮吧，都是他妈你心里头第六是俺们表多少？ 阿么嘞，道理耶，晒谷来几年边米，那我道理，阿老吃的苗晒他妈来不休，晒谷来没有，谢呢。表弟没几年喏，
ဖူးစာဆိုတာရှိသေးတယ်ဖူးစာလူလာလို့ကတော့ဒုကလို့တောင်မရဘူးကလို့မရလဲဟာတလို့ပြောင်းပြန်လန်ချပလိုက်ပါဗောဒေါ်လေးရဲ့ညီတကယ်စိတ်ဝင်စားဘူးလားတကယ်လုံးဝစိတ်ဝင်စားအောင်စိတ်ဝင်စားရင်လည်းပြောနော်ငါသဘောတူပါတယ်မလီအပူလေးဒေါ်လေးရဲ့အကြံကိုသိတာပဲတကောင်ကျွေးတကောင်စားလှုပ်ချင်နေရလေဘာလဲတကောင်ကျွေးတကောင်စားဆိုကိုယ်သူမလေးကိုထိုးကျွေးပြီးတူပူလေးကိုစားချင်နေရလေမသိရင်ခတ်မယ်မတော်မတရားဆွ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 အေးငါညီကိုကောင်းစားစေချင်လို့ပါမလီအဲ့ဒီချစ်တီးကိုယူပြီးတော့မကောင်းစားချင်ပါဘူးတော့အဲ့ဒီချစ်တီးလိုမျိုးကိုလည်းလုံးဝခံစားလို့မရဘူးဒေါ်လေးပါလားဒေါ်လေးခံစားဟဲ့ငါတို့ခွင့်ပြုလိုက်ပြီပေါ့အေးပါဟဲ့အမလေးဟုတ်ပါဘူးလောကခွင့်ပြုနိုင်ဦးနော်အဲ့ဒီကိုချစ်မိုးဆိုတဲ့လောကသဘောမတူဘူးဟာဟာဆိုငါငါပြောတော့ဖက်ပြီးတေးရမှာလားဖက်တယ်လဲဖက်မှာပဲဒေါ်လေးကရှယ်ငါပြောတော့မှထားပြီးမယ်စိတ်မပူပဲကိုချင်းစာစိတ်မရှိတဲ့ဟာမတစ်တလုံးပြိုကြီးဖြစ်ပါစေဖြစ်ပါစေဖြစ်ပါစေရွေးကြနော်ရွေးကြအစစ်ဆိုင်လေးပဲရွေးလာတာဆိုတော့လေကုန်တာမြန်မာတော့ဟေးမူလာဟေးလာလေတော့အကုန်လာတော့ငါအကုန်လုံးတော့လိုချင်တယ်လေလာလေဟာဒါမဒေါ်လီကသူ့လိုယောဂီရောက်နေယူငါပြောတယ်အောင်မလေးနေကြတာစဉ်းစားနေရွေးထားပြီငါကြောင့်ယောဂီရောက်ကိုခဲရသလားဟမ်ဟဲ့ဒေါ်လီကလောင်ဦးနဲ့အပြန်ကဲမဲ့အရွယ်မှာမဟုတ်တော့လားယောဂီထမိန်လေးတွေဝတ်ပြီးတော့ဖျားသွားတောင်းတမဲ့အရွယ်ရောက်နေပြီအပေါ်ကြီးပြောနေတယ်ညီလေးညီတိုက်တဲ့အစင်တွေယူထားတာငါလည်းငါတက်တဲ့အစင်ယူမယ်ဒါပဲကြည့်ကြကြည့်ကြဒီလိုအစင်မျိုးတွေကိုဒီလိုဈေးနဲ့ပေးတယ်ဆိုတာမူကကြောက်တဲ့ရှိသေးတယ်နော်သိလားအမလေးဟဲ့นี่ห่าเลยซี้ยောင်းน่ะဖြစ်သိရမပြည့်သေးဘူးအလိန်ညာကြီးပြောတတ်တဲ့ဈေးစင်မှာပါဆက်ဖြစ်နေပြီဟမ်ဘာပါလို့လဲဈေးတို့တွေက2000တောင်5000လို့တင်ရောက်မယ်900လေးရှော့ပေးရတယ်မသိအရင်ထက်ကပဲပါသွားတယ်လို့ပြောနေကြတာလေလေဟုတ်ပါဟုတ်ပါဈေးတယ်ပါဆက်ကလေမမိုးရဲ့မိချောင်းပါဆက်တဲ့တောင်ပူဆိုးပြီဟမ်မမိုးရဲ့မိချောင်းတော့လည်းမြင်မလို့လားစားဘူးလားပြောတာပါကြီးဟုတ်ဝလီဝလီပြန်မဟုတ်စင်ခါတယ်ဟဲ့မူရာခင်အထဲရောက်တာအစင်ရောပြည့်ရလားအစလုံးပြည်တယ်ဟိုဒါပေမဲ့လေတော့ထမပတ်စံမရှိတော့ဟဲ့ဘာဖြစ်လို့လဲဘာဖြစ်ရမှာလဲအားလုံးကအကျွေးဝင်ကြရလေအကျွေးရောက်နေလားဟင်ကားတို့လည်းအကျွေးရောက်ခဲ့လीနော်ဟောတော်လေးကလည်းဟိုအကျွေးတော့မလုပ်ပါနဲ့ဟိုနိုင်ငံလေးရှင်းပေးပါနော်ဟဲ့မူရရဲ့နေသမီးရဲ့အကျွေးရောက်မယ်ငါတို့ကမှနိုင်ငံဝင်ခိုင်းနေတယ်အကျွေးရောက်ခဲ့ပါတယောက်ကို90စီလောက်ယူလိုက်မယ်နော်လာဝင်းမေ90လောက်ယူရဲဟဲ့တယောက်90အေးမင်းကတော့ဆယ်တယ်ပေါ့ဟုတ်တယ်လေပြီးတယ်နော်โอ้อ้าวสวยเลยโหไอ้อาจารย์เบร่ไปมาแล้วแล้วก็ไปมั้ยเลยครับก็อืมอ๋อทีนี้อ่ะ20คนสรแล้ว20คนอ๋อต้องไปรู้ล่ะป่ะเนาะอ๋อโหหมูแห่ดีละคงบอกเนี่ยหมูอ๋อดีเซมาละคงจะไปมั้ยหรือบอกล่ะดีเซมาเฮ้ขวัญจูล่ะเลยไอ้เลยดีเซมายอกปูแค่6หลานยังหลุดได้แหมมูยาเอ6หลานนี่ไปหลุดได้องค์สาเอนี่ก็ได้ย้อมแก่เลยป่ะอาจุยโหจุยจุยเมียนๆอยู่โอ้เช่นๆเลยไปลงไปไล่ไปเลยมะเลนี่เวรามั้ยชื่อตัวเนาะโหพี่ไม่เสร็จเลยนะตุยไม่อ่ะโหอุเล่นน่ะกูนี่ตัวนี่โหดิมาลีอะเถรี่ป่ะเลยทําไมอ้าไปป่ะอ๋อลูกมะเลตะยัวลงจี้พี่တော့มาจั่นเนี่ยหาดิงาลูกลาป่ะล่ะมะล่ะမဟုတ်ပါဘူးဦးလေးရေဟိုဒီဟာကလေဦးလေးနဲ့ကိုနေသူတက်တက်ဖယ်ထားတဲ့အထောက်ပါရွာထဲကကလာသားတွေကလေလိုချင်တာတော့တမိမရအောင်သူတို့တပိုင်းကိုတင်တာပဲဟိုဒီအစင်နေရလို့ဦးလေးဦးချင်မို့လို့အသားရင်လှတဲ့လူမျိုးနဲ့မှလိုက်မှာဆိုတက်တက်ကိုဖယ်ထားတာမဆိုးဘူးဒီကောင်မလေးကအလှပေါခန့်စားတဲ့အမှန်တရားကိုမြင်တတ်တယ်ဒီလူအသားရင်မျိုးနဲ့ဒီလူအစင်နဲ့မှလက်ဖက်ညီတာဟုတ်တယ်လေအဲ့ဒါပဲဟိုကိုနေသူကိုနေသူလက်ကြည့်အောင်လေကြည့်နေတယ်လေဟောင်းကြည့်နေရလေမူရအဝတ်စားကိုကြည့်ခိုင်းတာလေอ๋ออจ้วยซี้อยู่จี้นี่ล่ะนี่ง้าก็ไปเอาแม่จ้วยซี้อยู่ง้าจี้นี่ล่ะอ๋อกูนี่ตัวละตะคาละดิจ้วยซี้ตะคาละดิจ้วยซี้เนี่ยกูนี่ตัวน่ะแก่นี่ငွေน่ะอนันญาแกล่ะนี่ปูเลยชอบပြောมินเนี่ยง้าไม่จําไม่ต้องไปมาเลยอืมดิละกูละกันน่ะပြောท่าละอลุไม่อยากได้อูล่ะพยาบาลก็ไปเมย์ลูกเบยพยาบาลก็ပြောล่ะโหอะริมณีอ่ะพยาป่วนน่ะนี่นี่ป่วนยาป่วนจ้าတော့กูนี่บอดี้ชอบပြောนี่ล่ะแหละบลุๆช้าတော့มาแหละอ่ะมาป่วนยาเอ้ยหอดตาเว้ยเนี่ยแหละဟိုပြီးတော့လေမူရတခုတခုလောက်ထပ်ပြောခြင်းလို့ဟုတ်မူရောလေဟိုပတ်စံနေတည်းလောက်ထက်လဲပါလားလို့ဟဲ့နေအွေကျွေးမပေးသေးပဲနဲ့နောက်ပတ်စံထပ်ပြီးမကြည့်နိုင်အောင်တော့ဟိုနေဒီမှာကအဝတ်တွေအထည်ရောင်းနေပဲလေအဲ့ပတ်စံနဲ့နေလှည့်ပြီးအကျွေးတော်ဆက်လို့ရပြီမဟုတ်လားဟောဒီလိုဦးလေးရဟိုဟိုအထည်ရောင်းနေဆိုပေမဲ့လေဟိုရွာထဲကလူတွေကလေအကျွေးအားပေးတာဘယ်သူမှလက်ငင်းပေးကြတာမဟုတ်ဘူးဟိုအဲ့ဒီအထဲမှာလေဟိုရွာထဲကဟိုဒေါ်ချောလာနဲ့ตุ๊ดๆมาลาวินเมอ่ะตัวอ่ะสมมุติว่าโอ้โหอะแท้ดิอะหมายอยู่พี่รอเลยปัสสาวะนี่แหละไม่เป๋อูติล่ะโอ้ปัสสาวะนี่ไอ้เต็มตัวไม่หยุดนี่ตัวไม่หยุดนี่อ่ะဟုတ်တယ်เอ้ยอะคูงัดตัวก็ပြောละชินๆนี่เว้ยดิอะยังจ้วยมาสัดลูกชื่อหิงนะปัสสาวะแทบไม่เป๋อูติไอ้อันนี้บาลงเลยเกลียวครับ
อ๋อโอ้อะไรสุดที่เราบอกละโอ้โอ้อุลิโรอจุลิโรสัตว์ลุยยาตัวอ๋อโอ้โหมุยาเล็บประสานทายยาตัวอ๋อเอ้ยโอ้กูเนี่ยที่เราอุลิโรอ่ะมุยาประสานชาวตึงเราทักทีไรเลยอันนี้ไอ้เทียมาโอ้อุลิโรอจุลิโรตึงเตียงตึงไรอ่ะพี่เราอันดูท่านตึงไรพวกเราประสานว่ามุยาไปเลยมากลางไรโอ้ไม่รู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 ้
တော်တိဘဝင်ရတဲ့ဘွယ်ဟောအကျော်ထဲဦးမလားငါမထဲတော့ဟောမနေ့တုန်းကတော့လေအကျော်ဥပဲဥပေါ်ထဲလူမိမိတာပါခွေဟောဒီနေ့အလုပ်ပဲစားမှာဟောကျွန်တော်ကဘဝင်ကစားတယ်ဆိုတာလဲအပြင်းပြေလာစားတာတော့ရဲ့တော်တိဟောတမီဘဝင်ကနှစ်ဘွယ်ပဲအေးထိုင်လိဝဲထိုင်မထိုင်တော့ပါဆယ်ပဲဆွဲသွားတော့အေးအေးတော်တိဟိုဘဝင်ကတော့အကျွေးမရောက်ပါနဲ့ဗျာမရောက်ပါဘူးကွယ်အကျွေးဝယ်စားတဲ့လူလည်းမရှိပါဘူးဟောမသိပါဘူးဟိုရွာထဲမှာလေအကျွေးလိုက်ယူနေတဲ့သူရှိရလို့အတန်ကြာလို့အဲ့ဒါတော့တင့်ကိုတတိပေးတာဟဲ့နင်ငါ့ကိုစောင်းပြောနေမှာလားမပြောပါဘူးဘာမှငါတော့တင့်ပြောတာနင်ရဲ့မျက်နှာပေးကိုကြည့်ရတယ်နင်ငါ့ကိုစောင်းပြောနေဆိုငါသိရနော်သိရင်လည်းပြီးရောဟဲ့ငါဘယ်တော့မှအကျွေးယူဘူးလို့လဲငါမျက်နှာကိုကြည့်စမ်းငါဘယ်တော့မှအကျွေးမယူဘူးငါအမြဲလက်ငယ်ရှင်းတဲ့သူဒီတစ်ခါမှပြင်မယူဘူးဟုတ်လားဟုတ်ကဲ့ဒီအဲ့လားဆိုလို့ရှိရင်နင်အခုဝတ်ထားတဲ့ဝက်ဆက်လေးရောဟဲ့ဘာဖြစ်နေလို့လဲဟဲ့အဲ့လားနင်ကျွေးယူထားတာလေဟမ်နင်ဘာလို့ပြောလို့လဲဘသူပြောရမှာလဲနင်ရဲ့အကျွေးရှင်မူရပြောတာပေါ့နင်ဗာလဲဟိုသူ့ရှိရနေပြီးတော့အထယ်ကျွေးတွေယူထားတာအများကြီးပဲတဲ့ပြန်လည်းမပေးဘူးတဲ့အဲ့ဒီအထယ်ကျွေးတွေအယိုလာတောင်းလို့ရှိရင်လဲပုံနေသေးတယ်ဆိုသူတကယ်အဲ့လိုပြောရလားဟာတကယ်ပြောတာနင်အဲ့လိုပြောတာကောင်းမသွေးပဲနင်ကလည်းသွားရမယ်သမီးမူရဆက်သွားအောင်ကောင်းပြီမစားတော့ဘူးအဲ့ငါ့နေရဲ့သူ့ပဲတွေ့ရတယ်ခဏခါတော့သူမွေးငါ့ကိုအကျွေးစားလို့မရလို့ပြန်သွားတာတက်တက်ချက်မို့ချက်ပြီးချက်ပြီးဟေးလောင်းလေးဘယ်တော့မလို့လဲချစ်စရာလေးကြည့်ပါဦးထားလားအပေါ်ရေဘာမှလာပြီးပြောမင်းနဲ့ဘဲမောက်တော့ငါနဲ့စီလာတာငါစီလာတာအော်အကျွေးပြတော့မလို့ဆိုရင်ပါလေဆိုရင်စီရင်အကျွေးရောမပေးသေးဘူးဒါပေမဲ့အဲ့ဒီအကျွေးကိစ္စနဲ့ပဲလာတာနင်ကအကြောင်းရွာထဲမှာမဟုတ်တာရှာပြောထားရယ်ဆိုငါကဟုတ်တယ်အကြောင်းမပြောမိပါဘူး။နေချစ်တီးကိုတော့ပြောရတာလေ။ချစ်တီး။ဘုချင်မို့ပြောလား။အမလေးချစ်ချင်ဖမ်းမှန်ဟဲ့အဲ့ချစ်တီးကလေငါစီကအချွေးတောင်းမှဆိုတော့ငါသူ့အိမ်တောင်မသွားဘူး။ဟဲ့အဲ့ဒီအဖိုးအုံနာကြီးကိုပြောနေမှာမဟုတ်ဘူး။ဟိုချစ်တီးအငယ်စားကိုပြောနေတာ။အော်ခုနေကိုပြောလား။ဘယ်ခုနေလဲ။ဒီသူကိုပြောလားလို့။ဟုတ်တယ်ငါအဲ့ကောင်ချစ်တီးကိုပြောတာ။နင်ကလေသူ့ငါအကြောင်းမဟုတ်တာရှာပြီးသွားပြောထားတာလေ။ဘာတဲ့။ငါနေစီကအချွေးလေးအများကြီးယူထားတယ်တဲ့။နင်ကငါ့ရဲ့အချွေးလာတောင်းတော့ငါအိမ်မှာပုန်းနေတယ်တဲ့။ဟာနင်ကိုရှာပြောထားရဲ့ဆို။ငါအဲ့လိုပြောမိလိုက်လားတော့မသိပါဘူးခဲ။ဒီအခုမှမုံထောင်လေးလာပြီးလုံမနေနဲ့။အဲ့ကောင်ကငါ့ကိုပြောရမှာရကြအောင်မရှိဘူး။ငါလည်းအချင်းချင်းနေပဲဟိုအဲ့လောက်ဒေါသထွက်မနေပါနဲ့။ငါကြောင့်ရက်သိပ်သွားရနော်။နောက်ပါကျငါနေကြီးဘယ်တော့မှမဝယ်ဘူး။ဒီမှာပြီးငါအိမ်လာခဲ့နေ့ကျရင်ငါအကုန်ပြတ်ပေးမယ်။ကြားလား။ကြားလားကြားလား။ဟာ။ရုပ်ကောကစက်တည်းရောမရှိဘူး။မြို့ယူကယူနေသေးတယ်။နေလို့ရုပ်နေမှာနင်းကဟိုအကောင်သွားပြီးမှန်းနေသေးရနော်။ဟုတ်ကောနင်းကိုစိုက်ပါလိမ့်မယ်အာတီတီ။ဟာ။ငါတခြားနေရာမှာသာသိခိုင်မယ်ဒီပြပဲလောကသိမခိုင်အောင်နော်မစ်ကားရလေငါအသေးနှလုံးကိုကျွတ်ခတ်နေတယ်ဘယ်နည်းနဲ့လဲအဖေလေလင်းသားရဲ့မိမိယူမနေနဲ့နင်ကလေကျွဲပဲခက်ခက်နွားပဲခွေငါကြည့်မစိုက်ဘူးဒီမှာနင်ကလည်းလောကလိုက်မပတ်သက်နဲ့မဟုတ်နဲ့ဟာဟာအမသွားလိုက်နင်မော်လည်းနေပေါ့နင်မော်လည်းငါပဲတာခွေနင်ကတော့ငါပူတာမင်းအဲ့လိုပြောရတော့ကော်မလီတော်တော်ရော့ရှက်သွားမှာနော်ရှက်သွားတော့ပြောမနေနဲ့ဦးလေးတချိုးတွေကိုလက်တာလှဲ့ဖို့မကြည့်တော့တာပဲဟွန်းဘုရားယောက်ျားကြီးတမ်းမနေညမိန်းကလေးနဲ့တူပြီးနှုတ်ဒီကောင်းရှာပါရန်တူရတယ်ဟာဦးလေးမိန်းမလည်းပါစက်နဲ့ယောက်ျားလည်းပါစက်နဲ့ပဲလေပြောရချင်တော့ပြောရမှာပဲသူ့စီမှာကျွန်တော်ခံရပေါင်းများနေပြီနော်ကျွန်တော်အကွက်ကြုံလုံးလေးနှိပ်ထားတာလကားပါ तू ဘလောက်ပဲပြိုင်ပြန်ကျွန်တော်နိုင်တာလည်းမဟုတ်ဘူးဟုတ်ပါတယ်မိန်းအကွက်ထဲကိုလို့မိနှိပ်လိုက်တာတော့အကြောင်းမဟုတ်ပါဘူးမိန်းကလေးဆိုတာယောက်ျားလေးနဲ့မတူဘူးကွာပြောကြရတယ်ပြောကြရချင်တာပြောထိုက်တာဘာမှမဖြစ်ဘူးသူတို့မိန်းကလေးကြီးကြတော့သူ့ရှင်နေမှာတော့တွေးပြီးဒီနေ့မိနဲ့ခံစားနေရတာအမေလက်တုံးပြန်လိုက်မယ်ဟိုမင်းဦးလေးဦးလေးကဘာလို့သူ့ဘက်ကလိုက်ပြီးကာစီကာစီနဲ့ပြောနေရလဲဟုတ်ငါကာစီကာစီနဲ့ကြွနေမှာဘူးဒီငါမိဘကလည်းမှားနေတယ်ဒီလိုဦးပြတ်ဆုံးပါတယ်ဘာမှမပါဘူးလက်တုံးပြန်မှလည်းမကြောက်ဘူးဒီထက်ပါဦး तू ကဟိုမင်းမကြီး तू မမလို့သူ့ဘက်ကလိုက်ပြီးဦးလေးကပြောမင်းနေမှာလားဆိုင်ပါဘူးကွာနားကြီးနိုင်ငါဒီဘက်ကပဲငါနာမှာဟောဒီကောင်မလေးဘက်ကငါနာကြပါလို့လေအဲဦးလေးပြောချင်တာကဖူးစာဆိုတာအင်မတန်ဆန်းကျင်တယ်ဟောဖူးစာဘာဘူးစာ
Only the water you put out your name, Madame. Hoba, Uwa. Mino near will be on it. A chase you, young Yan, you are. Let's see the meat clear to be a dreamer. Chachin, let that be down the daughter. Eh? A coaching camera, Minua, Jinema, my dear, and now you genijaras or daddy baby. Eh, Minua, Jinema, a chase with a chip or lag is who you know. She'll be like a ma. But all I shall be my mobu, too late shall be the general, shall be my mobu. Only thing that I be nine in it. Oh, Eva, Eva. Sound you, I did. Sound you, I said, sound you, I sound you. ดูดูไปดีโจจีดาวยโจจีผิดแล้วป่าไปกว่าก็สั่งเกลอบัวเนี่ยตะคู่บ่ต้องจ๋าผิดอ่ะมั้ยมันก็เตะออกมาบาเลยสุดแล้วจัดสุดแล้วเฮ้ไม่ดี ไอ้ชิติเนี่ยยังไล่มานี่บาล่ะจัวเดะอ่ะไม่ดีโหไล่ใส่เนี่ยเนาะฮะวันนี้เราจะบอกเลยพ่อบ่าวอ้าวพ่อบ่าวล่ะงาดีแลเนี่ยอจุ้ยจ้องลานเลยจ้ะตัวเนี่ยตีโหลไม่เลิกดาบ่าล่ะหอกเด้อะไรบ่ผิดเลยนี่งาบ่าลงนี่โหลเลยตีโหเนี่ยงาบ่ให้งาใส่มาเปล่าล่ะเนี่ยไม่ว้าบิล่ะอะเราไม่เจ็นแล้วอะคุโหลเลิกดาอะเราก็งาเนี่ยมันน่ะเปล่าล่ะ你好了，你哪里啊？我哪里哪里？哎，咱们老苦了，老大嘿，小可怜的宝贝，这都凶我了没嘛？你别出来了，不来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 ，不
เราเว้นไม่ได้เมียเห็นเหมือนเดียวยาวลาลาบ่ยี่สิบเมียเราเว้นไม่ผ่านท่าเลยเด้อบ่ยี่บาสิบว่าเมียผ่านเพียงไม่ได้กูละป้าลุงไม่ใช่กูบ่ตัวข้าอยู่เหมือนเดียวเว้นได้เช่นมาเลยเชื่อพี่บ่ป้าลิงนับพักกันเย็นเลยอะไรกว่าเชื่อบุกเข้าเลยก็ไม่เอามาหนาลุงลองเพี้ยนเลยกูพี่เด็กตัวข้าอยู่เหมือนเดียวเว้นได้เช่นมาเลยข้าอยู่แบบนี้อะไรดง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 ด
င်းလေးကိုရောက်နေသလိုပေါ့အဲ့ဒီတော့ပိုပါသေးတယ်ကွာဘာလို့မရလဲသူ့ရဲ့မျက်နှာလေးကအပြစ်ကင်းစေပြီးတော့တော်တော်ချစ်ဖို့ကောင်းတာပါကွာဟာဖေရငါမဲကိုကြည့်ပြီးငါအများစိတ်ပါလာပြီကွာဖေရဖေရငါကွာငါအော်တိပါလားမဲပါလားငါတော့ငါစိတ်ပါသွားလို့ပါကွာမဲရလေဇတုသားမစားပါဘူးအေးပါစားပါဦးစားရင်စားရဲပါဦးလာဝမေလေးလေငါရှင်ကွေးနဲ့ဝင်လာတဲ့အချိန်မှာလေအရင်တော့သူနဲ့ငါနဲ့ပြဿနာတက်ထားသမျှတွေအားလုံးငါခေါင်းနဲ့ရောငါရှင်နဲ့ရောအားလုံးမေ့သွားတယ်ကွာဟာအဲ့ဒါအချက်အဲ့ဒါအချက်မင်းလာဝမေကိုဖွင့်ပြောလိုက်တော့သူကဖွင့်ပြောမှာလားအေးဗောဖွင့်ပြောလိုက်တော့တခုတော့ရှိနေရောကွာဟမ်ငါဦးလေးနဲ့တူတူနေကြိုက်နေကြတာအဲ့တော့ငါတို့ကသဘောမတူဘူးသူတို့ကကန့်ကွက်ထားတာငါတို့လက်ကြလို့ရှင်နဲ့ပြန်ပြီးကန့်ကွက်ဘယ်လိုလုပ်မလဲအာမင်းရတယ်ကွာကြီးစားထားတာလူသိချင်ကြထားတာမဟုတ်တာဘာလို့မှမသိတော့ထားတာလေသူတို့ဘယ်လိုသိမှာလဲဟဲ့ဟုတ်တယ်နော်အဲ့ဒါဆိုလို့ရှိရင်ငါလာဝုံးမေလေးကိုချစ်တဲ့အကြောင်းဖွင့်ပြောလိုက်တော့မယ်နော်ပြောလိုက်တော့ပြောလိုက်တော့ဟဲ့
malay. Awak show lagi. Barunya Cina ni ada. Awak show lah Cina dia lah. Dolly ni mah mawar aja. Puri biom ni mana? Ini ni lom ni mesti biom ni. Ngam ni lagi barai. Ini ngam malay ni no. Kau lihat orang siapa lah? Malay mau. Di mana? Lama me. Ni mah izah sih ni mana? Hei, Dolly, papa. Mulu orang show dia izah mesti mau ya. Ah, hei. Siapa tahu mana? Dokin ye demi Amy udah dia mana? เลยไม่เป็นไรเลยยี่สามไม่ชิวไม่ชิวเนี่ยไปเดินลงเลยถอดลายอ๋อใส่หนูไม่ชิวเลยชิบพิษตัวเลยฮะแล้ววันนี้ภาษาอังกฤษเลยลูกยี่เลยลูกพี่มาสรุปตัวที่เบนี่ยังละโดนเลยเนาะตุ้มยาวมาอุ้มชนเลยอ่ะโดนเลยแบบพี่มาเฮ้ยงอปะลูกพี่มาเลยอุ้มชิโมยเนี่ยเลยอ๋อที่ยังไปด้วยดาวมาด้วยพี่เบาเออไอ้เจี๊ยบเนี่ยด้วยพี่แต่บ่ขนาดเดียวกันโดนเลยอ๋อ ใส่ดูไม่ใช่อะไรพี่แม่ฮะงั้นคุณเอาเปลี่ยนเป็นสกาลีฮักเดอเอสกาลีโดนลีเนี่ยปูไปโดนไล่เดดูดิอ่ะเอมี่พี่แม่ลูกเปล่าละตู่มาไม่เอาโอแม่ตัวผมมาโจ้จานเนี่ยเล่นเล่นมาเนี่ยจะจัดจะดีท่าฮึไม่ตู่ว่าไม่เอาสู้มาเนี่ยดิอ้ามาเล่นมาเปล่าไล่ชิมฮึเปล่าไล่ชิมจุ๊ยดิอ่ะตามไปก่อนสุดโอ้ปีบุปตุเจนดีเลยฮึฮึฮึโอ้ อุลีเอ้อุลีจีโน่ภาษาเปลี่ยนไปยังวะเนาะนี่ยังไงเป็นงูภาษาจีนอ๋อโหตลอดเลยวะโน้ไม่ใช่ลูกสาวภาษาไงอะชี้ได้เลยอ๋อไอภาษาไงอะไม่ตู้ยี่จิ้งเปลี่ยนตาอุ้มให้ละอ๋อเปียมาบ่อันมิวว่าอันมิวเว้ภาษาภาษาไม่บ้ามาใส่ไอตัวอยู่ได้ภาษาเนี่ยตัวเนี่ยป้องไล่มาตัวเลยอารมณ์ว่าหาเราไปยังวะเนาะหาเราหาเราไปยังโอเคเนี่ยตะเคียนชิดดีอะไรจะอยู่อารมณ์มิวชิดดีลูกขอละอืมขอไปสิบ่อะไรอุลีจ้า อุลีเงี้ยเงี้ยลีเดียจะโน่ดีลูกปงจะพี่เอาตัวไม่ได้ละแต่เป็นโอจิยังไม่โอจิอุลีเนี่ยจะปงจะเนี่ยเว้ยอีอะไรเราเด้อเออมีอยู่กับงานเงี้ยเงี้ยอยู่เนี่ยจะปงจะเนี่ยเว้ยเอองานเรื่องบุยบุยกับใบใบมีอยู่เนี่ยเว้ยกงเซนเราเนี่ยลีเดียจะนี่จะชาติละอะไรจะเปลี่ยงโอ้ไม่จ้าหรอกเข้าป่ะตาดีงานดีอะไรแต่ลุงลูกพ่อมาเราเว้ยจะเสียไม่ใช่หรอตาดีเตะจ้าเลยว่าตาเด็ดโตเซนุกันนี่ลีคุยแต่หนี้เงี้ยไรละ งานมีเนี่ยต้องมาเบี้ยวจริงต้องมาเบี้ยวแล้วอ่ะอ่ะมันเลยจะตาเนี่ยต้องซิงอะไรพาทุลุเลยจะเที่ยวที่ทุบเลี้ยอะไรโคตรดีเลยโอเคไหมดูที่เจ้าก็รอดีเบี้ยวเองก็มาดามเขาต่อตอนนี้เลยจะดีท่านี่เนาะเฮ้ยงาแบบพี่นี่ดูเลยอ่ะปู่ตัวพี่นี่เลยหันมีมาสู้ลูกอ่ะพี่บ้านเราจีบมาอยู่เนี่ยอ่ะตัวเองใส่กูจีบอยู่ช่วยลูกเบี้ยวละมันเลยงาตัวเองใส่กูจีบอยู่ท่าละอาจารย์มึงรู้ยุคสู้ๆตามไม่รู้อยู่ท่าละฮะ
你对，不要变了嘞。哦，狐狸，哦，婆婆你叫我变了。哎，婆婆叫我变了没？嘴都冒出来了，还是要不要呢？你怎么，你那话，你那嘛，偷偷悄悄在哪里话的表里话？啊，哪里？哦，屋里边表他哩。我都那前面皮袄，切切给你勒的。阿家母亲的话，阿可能就带上你的。好的，好的，从你那前面皮袄路表他哩。哼哼哼，带进来切切。那个，这几年呢，喏，啊，就咱们生意呢，来搞你也没多少嘛。哦，朋友讲话阿边，就到到我们路了。哎，朋友讲话那个话，没，就咱们出来了。哦，阿路啦，俺包里好嘛不？屋里啊，阿爹他妈跨开你嘛，都看不见路啊一个。好的，阿拉有表啦，哦，都明天看你也包进来家嘛，他们三百路没有，我六千嘛不来，屋里开路还路啊啦，俺那里的俺包蹲他了，俺来靠有脚的呗。这边呢，你们后边进来着，都帮带没？我们里边，我们里边。哪一个？他家不老不点点，喏，这边地家点看嘛，来批的，喏。不老不批哩，屋里耶。这边嘛，讲谁呀？讲说的这个帮来洗大杯哩。好点哩，屋里耶。谁呀？点杯来谁呀？讲嘛，哪块点有了这边来讲嘛不？哦，这个帮都老实的哩。洗手暖啦，漂漂端嘛，然后暖的带漂漂来衣的。哎，让俺来暖批端了。说吧，哦，那那老祖母也就是上校来的，接受的来的，我参与了，比划比划，我那边刚好比划比划，嗯，马牌来着，马牌八岁才开路的，哈哈，第二的，第二的，这马来第二的，第二，嗯，现在来第二的喏，第二的，哼哼，那我来第二的，第二的，哼哼。这是叫哪？
吃肉啊，炒耶。哎妈，吃大吃嘛，不然就饱。不是，不是吃肉。对，给俺吃了不要。阿婆的老人，都骂你呢，哥哥吃土鸡啊，没骗你的了。好的，哥哥吃了太多汤米了。都说你在伢家里哪么对付呢？在你的手里，为啥来打不炒耶？嗯，炒来都饱足吧嘞。大妹妹，都是我之前就查到的米呀。我记录。嗯，当然没哩。炒肉的话，都是我爹爹炸他哩。你得看到炒肉来呗。那么，都是哩炒肉过筋啥来的。好吧嘞，大妹，大他家没胡，都是那个来看妈妈啦。你要是弄个实在些的，那炒。嗯，炒肉啊，卤鸡的哩，卤鸡的表演都是来看妈不？哎，卤那么看的，炒那姑娘那个，都是我爹来干过的卤。姑娘那个把妈生病了，姑娘们那苦都要来哩。啊，爸爸皮皮，炒来大妹。姑姑吃了的，他妈都是吃土呢，姑姑伢的都靠看啥的嘛，对吧？好吧比，好吧比，瞧不着的，姑姑吃了大米，吃了大米，对呀，这钱你嘛瞧耶，哎，对，他妈的讲表娘呢，姑姑那吃了钱你要多比，给，对，你阿爸吃点嘛，喏，吃了的，要没？他陪多嘛，母路他老啥比你啊嘞？啊，追到大母路里到里，陪他追嘞。后背有啊嘞，到里也等眼睛好掉嘞，都追不上啊，都有嘞。哦，啊，也没几把位，不上你这当官吧？当么你吧你？哎，没当官也没啦，这当官算了，不上没当完没？哦，没当完呢，你那边的也完没？俺个当完没？爸妈们那边是么路？让我过来到当位没？俺们去。好着，没当完呢，就表你了哦。我说嘞。不要，不当了。看到你这样，原来看到多嘛呢？没有多嘛嘞。湖南的哪个多嘞？白湖南的哪嘞？多嘞，湖南的哪不？现在没面出来呗，看来应该多你家呗。我表一比比，别倒别倒没。表嘛不挂，那么地丢了地啊，或者是嘞，没有啊，那是偷偷比几年嘛不。哦，恐怕突突生在屋里耶，那是一道道纪念，就那肯定嘛没多啦。肯定不好留没有表你的，不过，嗯，给，屋里那是一道道纪念，就那有表你的，把的表。你一啥也那边啦？没呀嘛，屋里啊，屋里表你打还没啦，多少没？有啊，我这刚刚从你看一点，俺没有谁不留表你啊，一啥也那边啦，说明天给留，明天再点明个里啊，嘛到了明个里呢，最多嘛说了屋里谁不留表啦啊？其实咱没有，爸妈没有，这个路没嘛有给买走路行的嘛呗哩。屋里的房价也没嘛为，真话修吧。哪个来过？没爸叫嘞。不哩。没嘛有是没家的没嘛没有嘛哩。俺的房价嘞还有没俺咱的住嘛不？哦，屋里嘞，房价小不了你嘞。我今朝有没没嘛？屋里的房租嘞没嘛为，今朝有没都不要啦。该吧，多少没表？哦，有没赔多少嘛？还说还嘛追多少嘛呗哩？追多少嘛？好的。你不知道没表姐？看来追多少嘛是缺的路缺多少。不听你讲嘛呀，我们的狗你的屁叫猫，别挨你为啥的？咱老婆咱在家里不住，怕嘞没工作。哦，屋里耶，这侬话刘表努努突突个哩哩，屋里了刘表多一嘛不好的，挨着奶奶爸爸皮脸变色没脸了不？啥子了？是你表表？我刘表多一的话，我不管表你怎么了？哦，我刘表多一骗你的也说嘞，没有挨着看骗你啊哪嘞？我阿拉说嘞，屋里耶，挨来三来三不要挨来着，就那多了没？那叫？No， 没骗嘛多了没有？我今年没白嘛，多了没有？今年我弟弟要给嘛八千来七嘞嘛。多白钱拿嘛嘞？白钱拿嘛嘞？我那弟弟也没得，哎，多家也没啦，你跟也没啦，人家也没啦，没钞也没啦，白钱嘛没得，哎，我们都没啦嘛，钱没都摊上面没，没什么皮嘛嘞。阿是屋里要白多嘛嘞？我膨胀多些些。我下来嘞，阿是屋里膨胀多一点。原来嘛，心里面追公路，然后把别人打回来，追先找我去哇！呀嘞呀嘞，啥恶么路啊？对，屋里啊搞的嘛，公路嘛没别的，喏，哎，追的俺屋里把别人打回来没？明天哎，不上来，今天就没要么钱，哎呀的，拍嘛嘛多也不。谁来抢不到？我是要别人收到别的，不上你来那么白讲。不都是不上当回事的了，就是你这样。
ာပဲမွေး90ကိုအဖွားကြီးဒေါ်တင့်စီယာ nga ပတ်စံ2000ကျအောင်ပါပဲကြည်စမ်းမြေချောင်ဆောင်နေတာအဲ့အဖွားကြီးကလေသူ့မွေးငါအိုးရဲကြတော့ရေထိုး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 ပြီးတော့ငါအကျိုးတောင်ပြန်မပေးဘူးဟန်အော်တာပဲဟောပြီးတော့အမှုသမားမယားအေးသည်ဟင်အဲ့ကောင်မငါစီယာထမိန်တခုယူထားရည်လေတောင်းမယ်တောင်းမယ်ငါဒီညနေသွားအောင်တောင်းမယ်ငါစီယာညာကြီးပဲကိုမင်းလာနေပြီ။ကိုလေးကတော့မောင်မောင်မောင်ဟဲ့နေပဲပြေးမလို့လေ။မပြေးပါဘူး။ပစ္စည်းလေးပွားနေလို့ပြက်ခောက်ပြီးသိမ်းနေ။အေးနေပစ္စည်းလေးသိမ်းလို့ပြီးသွားပြီဆိုလို့ရှင်လေ။ငါအကျွေးလေးကိုပေး။အမလည်းငါအကျွေးပေး။ကိုမင်းရလဲ။ဖျားဝဲကြရင်ပေးမယ်လို့ပြောထားတယ်။မေ့နေပြီလား။ဟုတ်တာပဲ။အင်းငါလည်းအဲ့ဒါကိုပဲပြောမလို့ကနေမျိုးရလူတွေကဖျားဘွဲကိုလာတော့ဟုတ်ပါပြီ။ပတ်စံကျင်းရင်တော့ပတ်စံနေရမှာပေါ့နော်။တကယ်လို့မကျေးပြီဘူးဆိုလို့ရှင်လေငါရရရှိရပတ်စံနေမရဘဲနေမှာပေါ့ဟာမရဘူးငါအခုပဲမရဘူးကျင်းပါပါ तू နှစ်တိုင်းလာပြီးကျင်းနေကြပဲလေကိုနှွေးရလဲမဟုတ်သေးဘူးကငါထပ်ပြီးတော့တည်တည်ချာချာစဉ်းစားလိုက်တဲ့အချိန်မှာလေပတ်စံကျေးတာတော့ဟုတ်ပါပြီ3သိန်းရအောင်ကောက်ဖို့ဆိုတာဘလို့မှမဖြစ်နိုင်ဘူးတော့ဖြစ်နိုင်တယ်ဖြစ်နိုင်တယ်မူဟာရအောင်ကောက်မယ်မူရလေအတွန်းခွေသိရတာအပြီးတော့လေဟိုရွာတွေကကလေးတွေလည်းစီယုံထားတယ်အများကြီးရအောင်ကောက်ပေးလို့ပြီးကိုနှွေးကိုလာဆက်ပေးပြီးကလေးတွေကိုတောက်မရစီပြီးလိုက်ရတာမဟုတ်ဘူးလားโอ้นี่ตลอดอาจารย์จี้ดาเว้ยเนาะช่วยเปียวนี่ล่ะช่วยเปียวนี่ล่ะไม่เตจาไม่ยีอะไรหรอกงาลงอ่ะไม่ลงไหนอูเนาะงาไม่สอดไหนอูไอ้ปัสสาวะกูไปกูมาไม่ชื่อเตอล่ะกูรู้อ่ะแล้วเปียวเนี่ยห่าวฮะไม่ชื่อเตออูย่าเลยลิอ่ะล่ะสมมุติว่างาเนี่ยลุท้องลุนี่ไตงาลุออกมาบ่ตะแกตะแกทีนี้มาไม่ลงเลยลุเนี่ยคนหน้าไปป้อมเลยเฮ้ยคนหน้ามาล่ะเฮ้ๆๆมานี่จับเปียวนี่ล่ะเนี่ยลุท้องลุนี่ไอ้ลงมาซะนี่ปิสิจงงาเต็มเหมือนโนเปียวดาโอ้โอ้อ้าวตรงนั้นโอ้ดีๆลุเมียกุ้ยมามาเต็มเลยโหยัวเรียกลุเนี่ยมาတော့โกโกนี่โหฉิตี้สุดแล้วပြောနေจ๋าเลยคุณน้านี่มาตะเต็มเลยนะมะลิပြောจ๋าซ้ํามาสิงาเงินๆนี้เนี่ยล่ะงวยรู้ไปพี่ชี้ซ่าล่ะดียัวบาชิเนี่ยลุเนี่ยโกโลเตยามาพี่ไม่ใส่มูเต็มอย่าชิอ่ะเต็มมาเว้ยเต็มมาเต็มมาคุณเนี่ยคุณนี่ด้วยบาดิขึ้นนี่จ๋าเหรองาปิสิเนี่ยโหอจ้วยเนี่ยเต็มเนี่ยล่ะก้าวเนี่ยเต็มเต็มเต็มบ้าไม่ผิดโอ้ไม่ห่มป่าวล่ะวะลิเหโอ้ตุ๊ปิสิดิลิသိမ်းတာမနိုင်လို့ဝိုင်းပူပြီးတော့သိမ်းပေးနေတာသူများမျက်ရည်ပေါက်ကြီးငယ်ကြတော့မှခမင်းစားမယ်အလုပ်မျိုးဟောကိုကဘယ်လုပ်ပါမလဲစိတ်ထားလေးရအချစ်ချစ်ရတော့ဟဲ့ငါတို့ကဘာဖြစ်နေကြလဲဘာဖြစ်ပါဘူးဟဲ့လေပုံမှန်ပါပဲဟုတ်တယ်မဟုတ်ပါဘူးငါတို့မြောက်အရင်အဲ့လိုမဟုတ်ဘူးငါတို့ကတော့ခုံးဖြစ်နေတယ်ပုံမှန်မဟုတ်ဘူးဟဲ့ဒီမှာငါတို့တွေကတရားထဲသားအချင်းချင်းချစ်ချစ်ခင်ခင်နေနေကြရလေဟုတ်တယ်နောက်ဆိုလို့ရှိရင်တူတူနေရတော့မှာနော်ဟဲ့အော်မဟုတ်ဘူးလေငါငါပြောတဲ့သဘောကလေဟောတရွာတဲ့သားချင်းအမြဲတမ်းလမ်းမှာတွေ့နေရမယ်တူတူတော့ချစ်ချစ်ခင်ခင်နေကြမယ်လို့ပြောတာဟဲ့လေဟဲ့နင်ကဘာလို့မနာလို့ဖြစ်နေရလဲကိုနေတွေ့ဟင်ဆားတော့မယ်တတာတတာအမတူမယ်နော်အမတူမယ်နော်ဟယ်လိုเนี่ยเลยจ้าไอ้ดอกงาส่งเลยรอจ้าดิเนี่ยงาบ่รู้ส่งเนี่ยหรออ๋อนี่ดีแล้วล่ะมั้ยสรแล้วตีโหลงาจู่ပြီးแล้วล่ะส่งเนี่ยงาก็บ่เบาะเสียชื่อโหลแหละงานี่เสียอจุ้ยไปมิวท้าอูเนาะอ๋ออจุ้ยกฤษดาပြောมาบ่ถูกป่าวค่ะโอตะช้าจ้องอย่าပြောมาเก๋บ่อะอิญถ่ายไล่ป่าวล่ะเก๋เปียวโอ๋อ๋อนี่โหงาပြောเลยပြောจริงเลยโหပြောเลยไม่ပြောเยอะหรอกค่ะหึนี่งาเสียปะสันเปลี่ยนชี้มุโหลล่ะอ๋าปะสันชี้ไม่กฤษดาบ่ถูกป่าวค่ะงามาป้อตรงอ่ะปะสันตัวเนเน่ตีเนี่ยบ่รู้ซะอะคู่อ่ะตะช้ากฤษดามาอืออะสู้ပြောเลยบ่ပြောบ่แลโอ้โหลิโอ้ปาโอ้งาပြောလို့ရှင်ใส่ไม่ซู้อ่ะอูเนาะเอาပြီးတော့ဟိုလက်တွေပါရင်လည်းမပါရအောင်เนาะမဆိုးပါဘူးဟဲ့နင်းကလေပြောမှလာမယ်မပြောစိတ်ကမရှိတော့အခုတော့လက်ကပါကျင်တာမြင်မြန်ပြောပြောပြောမယ်ဟိုငါနေ့ကိုချစ်တယ်ဟာနင်းကလေချစ်တယ်လို့ပြောတာကြီးကလေဒုံးတည်ကြပြားလည်းမဆန်အောင်အဲ့လိုချစ်တယ်ဆိုတဲ့စကားကလေဖွက်ဖွက်နဲ့နဲ့ပြောရတာဟဲ့โอ้อดิกาหลุยเนี่ยไอ้ฉิดเนี่ยสวยสกาเว้ยเลยอ่ะโหงามาพั่วๆเนี่ยไม่ပြောတတ်တာโหนี่ก็เปลี่ยนฉิดป่ะเนาะอ่ะซื้อซ่าได้อุ๋มเลย
อ๋อเนี่ยเลยไม่ใช่หน้ามันเลยหรอโอ้ยเขาเปลี่ยนชื่อมาเนาะเฮ้ยงั้นเราไม่รู้ตุ้มย้ายยังไม่โกงเลยไม่ต้องรู้หรอดีมาประตูมาไม่ชิวเนี่ยงานเนี่ยไม่เอาไว้ชิวเนี่ยงานเปลี่ยนชื่อเลยสมองอ่ะโดนมาเนาะไม่เลยเว้ยนั่นไม่พอเราหมู่มาบอลล้อหมู่มาเนี่ยหรอฮะโอ้ชิดเดียวเปลี่ยนเลยเนาะเนี่ยเลยดีสกาวไปอุตส่าห์เนาะเนาะเนี่ยเลยเราหมู่ลุ่มยาวเปลี่ยนเนาะเปลี่ยนชิดเดียวเปลี่ยนเนาะเปลี่ยน
ဖတ်တာမြင်လိုက်ပါလေဟုတ်ဖတ်တာမဟုတ်ဘူးตุ๊ตุ๊บะคงมาจุ๊จุ๊จွယ်นี่ลูกเออเปยไปนี่ล่ะจุ๊กะบะคงมาอูตัดจွယ်ဟုတ်တယ်ဟုတ်တယ်เออทูซะไล่ตาจุ๊กะบะคงมาเมตွယ်อ่ะเลยลูกตွယ်ยิ้นตွယ်ฉิดอกตွယ်มาปอဟုတ်ဘူးตะเมียคุณน่ะโหลาเล่มาฉ่อเล่ว่ะไอ้เนี่ยจุ๊กะดีบออูตัดว่ะลูกอันน่ะตัวเผ่เบี้นี่อ่ะอ๋อฉ่อเล่ไล่တော့บะคงมาจุ๊กะตွယ်ไว้หึหึนี่บ่าวดอลีโนเนี่ยก็บะลุดีโอย่องเนี่ยเหรองาญิโอไล่ช่องเนี่ยลิหึช่องน่ะนี่อ่ะแหละ2รอบตาปูตั้วไปช่องเนี่ยช่องတော့งาญิโอเดียวแท้ไล่ช่องน่ะဒီရောက်တော့မှအကြံတူပြီးစုံသွားတာတော့ငါကုတူပဲပေါ့ဩတော်တော်လေးကောင်းတဲ့ကုတူပဲနော်ဒီကအဲ့ဒါတိုက်ဆိုင်မှုလို့ခေါ်တယ်ထူးဆန်းစွာတိုက်ဆိုင်မှုညောဘူးလိုမျိုးလည်းပြန်မယ်ဟာမပြန်သေးပါဘူးကျွန်တော်ဒီမှာကတော့ထိုင်အောင်ပါဟဲ့သူကသူထိုင်ရင်လည်းမသိလားညီးပြန်မယ်အိမ်မှာဟင်းချက်အောင်ဟာမပြန်သေးဘူးဟာဟာဒီကမင်းကိုစရင်နေတွက်ဆရာရှိလို့ပြန်မယ်လို့ပြောတယ်မလားလာခုကောမယ်လားဟာဘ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 ာမင်းကိုဘောသာဖြစ်တာမင်းကိုစိတ်ဆိုးလို့ဖြစ်တာလာပြန်မယ်လာအခုလည်းညီးတယ်လားဟင်းချက်ရမယ်လာဆမ်းလာဆိုလာညာမချစ်ရဘူးခလားကျွန်တော်နဲ့လာဦးနဲ့ချစ်တော့ဦးလေးတို့ကတော့ဝမ်းတရအောင်ပါလေဗျာမဖြစ်လို့ငါတို့ကဝမ်းတရအောင်ဟာဦးလေးပဲလာဦးနဲ့ဆိုကျွန်တော်သဘောတူတယ်ဆိုအဲ့ဒါအရင်နှောင်းကဟုတ်တယ်အခုတော့မဟုတ်တော့ဘူးသဘောမတူဘူးဦးလေးလူပြိုပြိုချစ်ကြရလေဗျာဘာဖြစ်လို့လဲလူပြိုအပြိုတွေဘာတွေညာတွေငါ့ကိုအကြောင်းပြချက်တွေဘာမှလာမပြောနဲ့မင်းလာဦးကိုမချစ်ရဘူးအဆက်အသွယ်ဖြတ်ရမဖြတ်နိုင်ဘူးဦးလေးရကျွန်တော်လာဦးအရန်ချစ်တာငါပြောတယ်ပြန်ပြောစမ်းပါအောင်မင်းတို့ရောအရန်ချစ်တယ်လို့ပြောတာမချစ်ရဘူးလုံးဝမချင်ရဘူး။ချစ်မှာပဲ။မုန်းနေရမှာမဟုတ်တာ။ဒေါ်လီပဲအရင်တော့တောက်နေတောက်ချစ်ချစ်ခင်နေရမယ်ဆို။အေးအဲ့ဒါအရင်တော့ကအခုမချင်ရဘူး။ချစ်မှာပဲ။အော်မချင်ရပါဘူးလို့ပြောနေရဥစ္စာကို။ညီးနဲ့နေသွင်းနဲ့လုံးဝမဖြစ်ဘူး။ဘာဖြစ်လို့မဖြစ်ရမှာလဲ။ဖြစ်ပါတယ်။မဖြစ်နိုင်ဘူး။လုံးဝမဖြစ်နိုင်တာ။ဘာဖြစ်လို့မဖြစ်နိုင်ရမှာလဲဦးလေးက။ဒီစားပါဦး။ဦးလေးကဘာဖြစ်လို့ကျွန်တော်ရဲ့သူ့လိုက်ပြီးခွဲနေတာ။မင်းတို့တုန်းကလည်းငါတို့ကိုခွဲတာပဲလေ။ကျွန်တော်ကဘာခွဲလို့လဲ။ဟာမနဲ့မချောလာဘူးမင်းတို့ကသဘောမတူဘူးမကြည့်နဲ့ဖူးဆိုပြီးမင်းတို့ကတရားတော်မှလိုက်နှောက်ရက်ဖြက်စီးပြီးခွဲနေတာလေဦးလေးတို့ကဖြစ်မှမဖြစ်နိုင်တာဟုတ်ဘာလို့မဖြစ်နိုင်မှာလဲကွာ तू လည်းငါ့ကိုချစ်တယ်ငါလည်းသူ့ကိုချစ်တယ်ငါတို့ကြီးကျင်နေနေတယ်ပြီးနေပြီဥစ္စာဦးလေးကိုယ့်အတက်ကိုလည်းကိုပြန်ကြည့်အောင်လေဦးလေးတို့တက်ရွာဖျားလေးရှစ်ခိုးပြီးပရီးလေးစိတ်ပြီးနေရမယ့်ရွှေရောက်နေပြီအိုနေပြီအိုနေပြီဆရာလူသားအိုရာဒီနှလုံးသားကြီးကနုပြူလန်းဆန်းစေမရဘူးဦးလေးဟာဦးလေးကိုနောက်ဆုံးပေးငါတို့ကဘာလို့နောက်ဆုံးရမှာလဲနေလို့တော့တာအခုတည်းကအဆက်အသွယ်ဖြတ်။အိုးမဖြတ်နိုင်ပါဘူး။လာဝဲတော့အရင်ချစ်ကြတာ။မချားချင်ဘူး။ဘာမှပြောမနေနဲ့။ဒီမှာဒီနေ့ကစပြီးအိမ်ထဲကနေအိမ်ပြန်ထွက်ဖို့မစူးစမ်းနဲ့။ဒေါ်လေးတော့လာဝဲလာပြီအဲ့လိုမချုပ်ချင်နဲ့။အေးအချုပ်ချင်မခံစေချင်ငါပြောတဲ့အတိုင်းနေ။ဘာမှမချားချင်ဘူး။ဒေါ်လေးကလုံးဝမသိရဘူး။ဒေါ်လေးတို့ကြတော့ချစ်ကြပြီ။လာဝဲတို့ကြတော့မချစ်ရဘူးတဲ့။တော်စမ်း။ဘာဆင်ကြီးမှထပ်မပေးနဲ့။မြို့တခုပြောထားမယ်နော်။လှုပ်ချင်ကလှုပ်သွားတော့ငါနဲ့အပြက်ပဲ။ဒေါ်လေးပါလေ။မူရနင်လာရတဲ့တော်ပဲမူရမျောနေရဟုတ်တယ်ငါမျောမျောနေတာဟင်အကျွေးတောင်းမလို့မလားသိပါတယ်ဒီမှာလည်းခုအကျွေးလာဆက်တာဟုတ်ဒါမဲ့ဟိုအရင်တော့မဆက်နိုင်သေးဘူးเนาะဟိုအတိုးလေးပဲရင်ယူထားလိုက်ပြအော်ရပါတယ်ကိစ္စမရှိပါဘူးအော်မူရနင်ကထုတ်လုပ်ပြီးပါလားနင်ကကိုဒီစာလေးကိုလာဝန်းစီကိုပေးပြီးပါလားဘာစားလဲဟင်โอ้ဘာစားဖြစ်ဖြစ်ပါဟာပြေးမှာတော့ပြေးပြေးစမ်းပါဘုရားကိုတော့ပြေးပါလားလို့โอ้ငါအပြစ်ထွက်လို့မရတော့ဘောဟာတကားရလည်းဖွင့်ထားတော့ဘာလို့ပြေးထွက်လို့မရလဲโอ้ငါ့ကိုဦးလေးကအပြစ်ပြေးမထွက်ဘူးအဲ့မဲမဲကြီးကလေဘယ်နေရာလဲဘလို့ချောင်းနေမှမသိဘူးအနာကလာပြီးတွားဖြဲပြန်မှာမြင်ရတာဟာတော့ကြောင့်ငါပြေးထွက်မိဝင်ဘလို့လို့အဲ့ဆိုလေဖုန်းဆက်လိုက်ပါလို့โอ้ဖုန်းဆက်လို့လည်းမရလို့နေ့ကအကူကြီးတောင်းနေတာဘောဟာနေ့ပြေးမှာပြေးဘူးလားအဖေပြောတာဘူးဘလို့အဲ့စားကိုပေးရမှာမဟုတ်ဘူးလေမူရအောင်ပေးရမယ်ဟောင်းမူရနေတကယ်မပေးဘူးလားမပေးဘူးရတယ်လေအဲ့ဒါဆိုလို့ရှိရင်
你有我其他人追的，我老顾着你那点事。啊，现在不是也好哦？不是不？啥人都背不？背不？家里的，阿达说的是你，哎妈没事事要啥，阿达背嘛咯，顾着你那点嘛。背嘛，背嘛，彪。背嘛，背嘛，彪。背嘛，彪。我没被看见爬山了，风景。你那呀，在哪里啊？空，先得了看。啊！我打算，我都没有敢摘你家了，不？对吧？我妈老嘞，我养我呆呆，帮我做，摘比较薄了呀。我俺家老没做完呢，我没买那高高包啊。 对，你傻哦，那我那天没拆呗呢，我瞧那天我拆不来，哼。你娘啊，讲刚刚的事呀，你那把啥拆没来是吧？上几台？看我没？行。哪里嘛哩？哪里嘛？身边有人那边洗了，那边的嘛什么？家里的叫来。嗯。那得啥嘛？没有吧？我。我这。哪来没洗？ 我到米亚了，你也没米亚了，楼上嘛，你嘛家里都不要，楼上嘛。哦，米亚又该买家里都不要，那对吧？路边的了。没有。家住。哦，哎，对对对。对来，楼上嘛，楼上嘛，哎，可能俺身边没路，我带几件设备去的好。嗯。哎，哪里？哦，以后到这边哪里嘛 ？OK。嗯。 这边没人，兄弟们说了，啊啊，好嘞，这边没人，兄弟们，阿达的来，兄弟们，陪阿爹老多了，你我外甥哪么的呢？你又来提亲，你阿妈不包的？阿妹嘞，有没有事吧嘞？不走了，好爹，别好爹嘞，好爹把说你嘛，别好爹来了，好，这里有表娘嘛啦？啊，嗯，多硬硬的，嗯，俺不知道去嘛。阿妹嘞，阿弟这里硬的，道理有有吧嘛啦？ 有人有拉，我没有为有嘛包，哼，吃的欧娜就该伊嘛啦。啊，好包喂，哈，你包，好吃的嘞，有钱有，你有有没说？你有那个意思来骗你家的？啊，不骗包道理，指望得老等你家了，道理来面的呢，谢谢啦。老李，老李，哎，啊，乌鸦，哪里？哦，哎，你来欧娜没乌鸦？嗯，好包。 哦，道理有表现是了，嗯，表现是了，哈，表里，哦，道理那那国家表现呐，都上海了。哎，你也把表嘛不弄啊，上海呀嘞？俺们把表表不，你那把啥呢？你多？哦，下把嘞，都是嘛表嘞，下把嘞。道理，俺们也道理那那也不表现呐。啊，俺爹你俺道理在不上几亩路嘛啦？哎，这个好几表，表好几张，不上几买就不拉路。嗯，我把你洗碗那片的，少干呢。 给把老文米，看哪里小米来什么，比如来你爹嘛，为例。啊，那，姐姐姐姐呢，把表亲的嘛，对。哦。道理，哎。小，阿磊。啥啥？哎，我都没听过啊，道理我背开呢。我去干。你都没得事呢？没得事，没得事，拍啊拍。 道理，嗯，道理，哎，母鸭妈呀，伢来搞嘛，把你表娃嘞。把嘛表么多？把嘛表么多少？六万片来，把表娃嘞，这可不了表嘛，表表。哦，表么多吧？我六表呢。哈，把表表么多？哎，我听讲，把表六上海的嘞，六万片来表把表娃嘞。好，你搞哪里拉没多少？你搞哪说的？这个哎，我听讲，把表没得啦，没片来个道理，你要对的喏，表表把表来表。哦，不是垃圾呀。哈。
ติดตาไปไอ้กล่าวมาเลจีโมจีนี่เปียวเปียวนอกซ้องเนาะแล้วปะสันลาชี้อ่ะเว้ยมะล่ะบะลောက်ชี้ไปไล่เลยอ๋อไม่ชี้หรอกมะลีตู้อยู่ชี้ไปล่ะเปลี่ยนเสร็จได้มั้ยปုံงามหมดอ่ะมะลีงาไม่ชี้งาติดเลยเฮ้เดี๋ยวดอลลี่ยังต่อว่ะพี่เปลี่ยนแล้วเสร็จไหนมาแล้วไม่หุบไปเนี่ยชี้หนีดีเลยเชยจะมาที่กองเปรดว่ะลากูมาเนี่ยบรรลุมาเยอะหลุเลยฮะกูก็จะไปเซนไหนลากูไม่สนใจซ้ําหมดไหลหึกูชื่อบ่ปู่หึเฮ้ซาไปอ่ะจนไปอ่ะเฮ้กอเมียช้อโคบิ๊มเนี่ยตัวซาไปเนี่ยหึล่ะเฮ้เมียบ่บ่กูนี่อ๋อตะคุกๆတော့ตะคุกๆတော့มาနေပါบิไม่รู้ดีอ๋อบ่ะอดอมไปก็รู้ชินจ้ะอูนี่ไปชินจ้ะไม่ดีอ๋อบลูรีผิดแต่แล้วกูก็เลยเนชิ่งจับมาโอ้โหเซนายลาคุเมสรุปูถ่ายซากูก็ชิไปด่าสุบิถั่วล่ะลิอ้าไม่รู้ดิกูจิบาซามาช้อสิบ่ไปอูนิมๆๆกูจิกูตะบ่ปอกกูตู่ว่าช้อแห่ตู่มาลานหูโคปี้บ่สุไอ้สาเอาปี้ไข่น่ะพี่อ่ะแม่ไอ้สาตุตู่บาสีเปียวไปช้อแห่แท้โหยอกอยู่อะตะลอยนี่ผิดกุนโนล่ะเว้ยอะล่ะเว้ยห่อเด้อถ้าสุช้อบ่รู้ล้อมาเลยเปลี่ยนตัวก็รอมาล่ะอ้าช้ออะคูมาเลยเปลี่ยนอันนี้เนาะกันจำมาก็ช้อเนี่ยกูเนี่ยเนี่ยปอมพุตรกูผ่านนี้ไปล่ะล่ะดีอขุยโยละลึกขันลึกไปขึ้นมาเลยช้อเนี่ยตูตูรู้แท้อีกูก็เล่นมาขึ้นมาช้อกูแล้วกูไล่เข้าแล้วลาฉี่ฮะดาวดาวเฮ้ดาวดาวโอ้กูบ่มีสมว่าไอ้จ่อนี่ล่ะไม่ตีบ่วูดาวตัวนี้เหรอดาวดาวดาวเฮ้ยยายมูชอบดูเหรอดาวนี่ด้วยนี่บรูดิฉันง่ายอยู่ชอบเนี่ยแหละบอลนี่โนรู้ชิปัตนาได้ตบผมไม่ตกหรอกโอ้อะกูเลยปัตนาอจีตัดดิบิทำไมตนาเลยงานนี่โหลาคู่บ่เปียวท่าได้ลิบาเปียวไอ้เปียวเนี่ยแหละฮะงานไม่ติดอูเนาะงาบ่ไม่ติดอูฮ่างานนี่โหดีญาลาคู่มั้ยลูกมูยาเนี่ยซาปี้ค้านไล่ได้ลิฮะบ่ซาลงงาบ่ไม่ติดอูอ๋อดีกว่าว่าบ่ตู้ตั้วไปเลยไม่ติดบ่กว่าอ๋อโหว้าดออยู่ฮะนิ้นโถตั้วไปไล่ตาโอ้อะเราจะหมดคนน่ะก็นิ้นงาลาคู่ได้เฉยมาไอ้บ้าดอยะส่งกองมุชมุซินแล้วเนออ้อมมุลูกงาตะคาได้คู่ปีว่ะอะกูตู่มันติดโหลแล้วมาท้าขึ้นไล่ไปกาอูเลี่ยงขอทวาไปล่ะไม่ติดอูเราจะอุ้มชายอยู่มาขึ้นมาลาๆๆลาได้ไล่ขึ้นไล่โดลาๆๆลาจุ้ยตองลาราอ๋อจุ้ยตองลาราเด้เอ้ยนี่เลยอ่ะจุ้ยตองตัวเองเนี่ยพอรู้สิแลวนลาได้เนี่ยดิอ๋อไม่รู้ปู่เอ้อพอรู้สิอ่ะจุ้ยลาตองล่ะเอ๊ะรู้สิอ่ะจุ้ยตองอ๋อกูก็ไม่รู้ว่าจุ้ยอยู่อ๋ออปูเนี่ยปัวไม่ตัดไล่ตาลงแค่เนี่ย2ลอกๆก็ญีสีอ่ะนี่ปะสันนะเต็งอยู่ท่าเลยดิอะด่าเมี้ยผีပြောด่าတော့อูเรโตต้องจาสิด่าตู่อหลู่จานี่มาดิเลิกชินเนี่ยเลิกสุดๆ
ตัวปีท่าละลิบยังปีเสียไม่รู้ด้วยเนี่ยไม่รู้เลยโอ้โหไม่เข้าป่าผู้พ่อเอ๋ตัวรู้ว่าอู่นี่บีฉันว่าเอ็งเสียสีวายอยู่อู่สาวนี่อะล่ะนัดเต็งเลยนัดเต็งเลยเอาแต้มโมชีเดี๋ยวพ่อรู้ปีไปยังมาไม่รู้ตาเอ๋พ่อรู้ว่าเอ็งดูเลยสีวายอยู่เต็มมากงูอืมเดี๋ยวเงินเท่าไรมาปีไหนดีกว่าเอ๋ปีเสียไม่ใช่ดีวูพ่อพูดเนี่ยพ่อเราเล่าต่อไปว่าไม่เอาอย่าไม่ใช่ตัวเลยไม่ใช่สีจะช่วยอยู่มาไหมพ่อพ่อ
อ่ะมีอะไรมาชี้ชี้อ่ะช่วยอยู่มาไหมเนาะอ่ะมีง่าชี้เนี่ยฮะช่วยอยู่ตัวรู้ว่าไม่พออีเนี่ยงานนี้พัฒนาได้บีบ่พอพอได้เจ้าเนี่ยเหรอเออที่ประสูรีอ่ะคู่มาตัวไปได้แล้วพงจองตัวนี่คู่มาทุ่งเวลาละถ้าได้อยู่ตัวไม่พออีไปเสียชั้นน่ะเลยโอ้ยเจ้าเสียอยู่ได้หน้าเต็งเนาะอ่ะโตแล้วป่าดีเลยอ่ะพ่อไม่สู้อ่ะบ่เล่าตามมาหมดเลยไม่อยากไม่อยากนี่ดิเออพ่อรู้ดิเลยลูกว่าโอ้เลิกคลีบาลีดูเส
ตะแกก็ไม่เหลือได้อกหมดตู้ผิดแต่ตองซูเตเลยตู่ก็มาฉิดดิ่ณัฐกวนเออโหเอพวาอีสุบีญาตาก็มันได้ก็ไม่ติดหรอกฮะเออถ้าอย่าย้อมอีจอไล่ตาชิ่งจังฮะงางวยรู้ไปไม่ซ่าล่ะจาละอยู่ดีนี่มาเอชิ่งวยรู้ไปไม่ซ่าอยู่มั้ยชิ่งอวยไปแก่ล่ะมะล่ะเออโอเลรู้บาเพ็ดนี่จ้ะเอบาเพ็ดอ่ะมะรู้เมตตาบ่กว่า ตาเนี่ยบาเพลุเลยอจุยไม่ไปไหนโนแต่งาတို့ไซเคิลเต็งตัวเลยโอ้ดีกองนี่တော့คัดโตดาบาเว้ยเปียแค่มณีเนี่ยเอ้อเมตตาเลียวแท้มวยทาเลยสุบิ๊ดเมตตาโอเมไหนเอามะซုံးมาไหนเว้ยเพชรตู่กองเนี่ยมาโพเอพวาเอสัวเลยไม่ရှိတော့ปိုက်ฉันปိုက်ฉันสัวราจิเปียวนี่ด้วยล่ะเว้ยกัวอูลีก็เลยเปียจโนเนี่ยตาสัวเว้ยอูลีเนี่ยมีเว้ยเลยอูลีซုံးมาโลชะนี่ล่ะเว้ยฮะ ไอ้ผิดเนี่ยมีหนองซုံးมาลูกไม่อ่ะดาโพเอสังอ่ะหน้าถอมมาได้ลาเมนตาอ่ะอะล่ะရှင်ปี้อืมเนี่ยแหละตะမျိုးอเป็ดสิตะเนี่ยง่าหีปုံชะนี่เลยประสงค์ไส้ข้องก็ปုံชะนี่ดาอเป็ดดีบ้ามาเลยไม่ใส่เมเนี่ยอะล่ะမျိုးๆไล่เตะโหลขอราหุเตอูลีหุเตอูลีอ่ะจโนงงเงเงเลีเนี่ยดีโหลฉิดดีปုံซะต้วยทามาတော့จโนมวยล่ะเดตาแหละฉิดดีปုံซะเมเป่าနေတော့มาปออะล่ะอูลีอเป็ด งาตีนปี้ท่าได้ปัญญารีงาปี้ท่าได้แลนเจ้านี่เนี่ยจี้บัวนี่พี่တော့งาก็มันอเป็ดบ่งชะนี่ล่ะฮล่ะอืมมันเนาะงาอเป็ดบ่ป่าวซုံးมาหมู่บ่ရှိတယ်มิ้นတို့อเป็ดอูลีเหอูลีอ่ะยีต๊อกမြစ်လीอะดิอดิกะตะยกันอูลีเว้ยฮะแต่ห่มมะแลซုံးมาหมู่บ่ရှိတယ်มิ้นတို့เลยเมียมิ้นတို့อเป็ด ถ้าจะเราเปลี่ยนมาหอบป่ะบ่อูเล่เปลี่ยนอ่ะมิ้นโนเปลี่ยนอูเล่เปลี่ยนอูเล่เปลี่ยนอูเล่เปลี่ยนป่ะเปลี่ยนป่ะจ้ะบ่าเนาะบ่ตู้เปลี่ยนมาบ่งาเปลี่ยนเฮ้งาเปลี่ยนเฮ้อือ